ବାଟେ କାଏଁ ଯେ ଛେକୁଛ ଗୋ? ଛାଣ ଆଗ। ବାବା, ଏ କାଁ କରୁଛ? ନାନିଲା। ଆମର ବାପା ଜଣେ କଥାଟେ ପଚାରିଥିଲେ। ହଁ। ଯେ ରାଧା ଦିନେ ପେନ୍ ଆନି ଗଲେ। ହଏ ଗୋ। ପେନ୍ ଆନିକରି ଦୁଇଟା ଗରିଆରେ ଆନଲେ। ହଁ, ହଁ। ଆଉ ଗୁଟେ ଗରିଆକେ ପରେ ଭଟାରେ ରଖିଦେଲେ। ହଁ। ଆଉ ଗୁଟେ ଗରିଆକେ ଭିତରେ ନେଲେ। ହଏ। ତ ଭିତରନୁ ରଖିକରି ଆସବାର ବେଲେ ଇଆଡ଼େ ଅନ୍ୟ ଗରିଆଟା ପାଣିକେ, ମଠିଆର ପାଣିକେ କୁକୁର ଚାଟି ଦେଇଛେ। ହଁ। ତ ସେ ପାଣିକେ ନେଇକରି ରାଧା କେନ୍ ଲଗେ ରଖିଥିଲେ? କେନ ରଖିଥିଲେ କି କେନ ବୁଝେଇ ଦେମା ଆଜି। ହଁ, ହଁ। ହେମା ଦିନେ ଯମୁନାକୁ ଗଲେ ସୁଜ୍ଞଜନ, ଆର୍ ବେନି କୁମ୍ବେନିର ଭରିରେ ଜାଣ। ଆଗ ଦିନେ ଯମୁନାକୁ ଗଲି ସୁଜ୍ଞଜନ, ଆର୍ ବେନି କୁମ୍ବେନିର ଭରିରେ ଜାଣ। ଆଗ କୁମ୍ଭ ବୁଡ଼ାଇ ମୋର ଘରକୁ ଆସିଲି, ଇ କାକର କୁମ୍ଭକୁ ପିଣ୍ଡାରେ ଥୋଇଲି ଯେ, ଦେଖ ମୁଣ୍ଡର କୁମ୍ଭଟି। ଆଗ ଘରୁ ଥୋଇ କରି ଫେରିଲା ସମୟ କୁକୁର ଦେଇଛି ଚାଟି ହୋ, ଶୁଣ ଶୁଣ ସେ ଜନ। କୁକୁର ଦେଇଛି ଚାଟି ହୋ, ଶୁଣ ଶୁଣ ସେ ଜନ। ହଁ, ହଁ। ଯେତେବେଲେ ମୁଇଁ ଯମୁନାକେ ପାଣି ଆନି ଯାଇଛେଁ, ହଏ ଗୋ। ଦୁଇଟା ମାଠିଆ ଧରି କରି ଯାଇଛେଁ। ହଁ, ହଁ। ତ ମାଠିଆରୁ ଯେତେବେଲେ ଯମୁନାନୁ ପାଣି ଆନି କରି ଘରକେ ଆସଲି, ଆସଲ। ତ ମୋର ଗୁଟେ କାଖରେ କୁମ୍ଭ ରଖିଥିଲି ଆଉ ମୁଣ୍ଡରେ ଗୁଟେ କୁମ୍ଭ। ହଁ, ହଁ। ଆଚ୍ଛା, ଆଚ୍ଛା। ତ ମୁଣ୍ଡର କୁମ୍ଭକେ ମୁଇଁ ଘରକେ ନେଲି, ହଁ। ଆର୍ କାଖର କୁମ୍ଭକେ ପିଣ୍ଡାରେ ଥୋଇଦେଲି। ହଁ, ହଁ। ଯେତେବେଲେ ପିଣ୍ଡାରେ ଥୋଇକରି ମୁଇଁ ଘରକେ ଯାଇଛେଁ, ଯାଉଛ। ଘରୁ ରଖିକରି ଆସଲା ବେଲକେ ଇଆଡ଼େ କୁକୁରଟେ ପାଣିକେ ଅଇଁଠା କରି ଅଇଁଠା କରିଦେଲା। ସେ ବିଷ ପାଣିକେ ମୁଇଁ କେନ୍ତା କରବି ବଏଲି। ହଁ। ଆଗ କୁମ୍ଭକୁ ଧରି ମୋର ମନେ ଭାବିଲି, ଆଗ ଯମୁନାରେ ନେଇ ଦେବି ଡାଲିବି ବଇଲି। ହଁ, ହଁ। ଯେ ଯମୁନା କହ ଇଏ ବିଷ, ଜୀବ ଜଗତରେ ମୋ ପାଣି ପିଇଲେ ଅବଶ୍ୟ ହୋଇବ ନାଶ ହୋ, ଶୁଣ ଶୁଣ ସୁଜନ। ଅବଶ୍ୟ ହୋଇବ ନାଶ ହୋ, ଶୁଣ ଶୁଣ ସୁଜନ। ତ ସେ ବିଷ ପାଣିକେ ମୁଇଁ କେନ୍ତା କରବି ବଏଲି। ହଁ, ହଁ। ଆଗ କୁମ୍ଭକୁ ଧରି ମୋର ମନେ ଭାବିଲି, ତୁଳସୀରେ ନେଇ ଢାଲି ବଇଲି। ଆଗ ତୁଳସୀ ଦେଲା କ ମତେ ଗାଲି। ଆଗ ତେଣୁ ମୋର ମନେ ଦୁଃଖ ଆସିଲା। ତ ସର୍ବପ୍ରଥମେ, ହଁ, ସେ ପାଣିକେ ନେଇକରି ତୁଳସୀ ବୃକ୍ଷରେ ଡାଲିବି। ହଏ ଗୋ। ତ ତୁଳସୀ କହିଲେ, ହଁ, ଯେ ଯେନ୍ ପାଣିଟା ବିଷ ପାଣି ତମକୁ ନାଇଁ ରୁଚିଲା, ହଁ, ଯେ ମତେ କାଏଁ ଯେ ଦଉଛ? ହଁ, ହଁ। ମା ତୁଳସୀ ମଧ୍ୟ ଗାଲି ଦେଲେ। ହଏ ଗୋ। ଆଗ ତାପରେ ଯାଇକରି ତୁଳସୀ ଯେତେବେଲେ ଗାଲି ଦେଲେ, ଧରିତ୍ରୀରେ ହେଲେ ମୁଇଁ ରୁଖି ଦେବି ବଇଲେ। ହଁ, ହଁ। ତ ଭୂମି ମାତା ମତେ ଗାଲି କଲେ। ହଁ, ହଁ। ଯେନ୍ ପାଣିଟା ରାଧାକୁ ନାଇଁ ରୁଚିଲା, ଯେନ୍ ପାଣିଟା ତୁଳସୀକେ ନାଇଁ ରୁଚିଲା, ହଁ, ହଁ। ଆଉ ସେ ପାଣି ମତେ ଆଣିଦେବ ଯେ ମୁଇଁ କେନ୍ତା କରି ନେବି ବଇଲେ। ହଁ, ହଁ। ଆଗ ତାପରେ ଯାଇକରି ମୁଇଁ ଯମୁନାକେ ଯାଇଛେଁ। ହଁ। ତ ଯେନ୍ ଯମୁନାନୁ ପାଣି ଆନିଥିଲି ଯେ ସେ ଯମୁନାରେ ହେଲେ ଡାଲି ଦେବି ବଇଲେ। ତ ଯମୁନା କହିଲେ, ହଁ, ଇ ବିଷ ପାଣିକେ ଯଦି ଯମୁନାରେ ଡାଲି ଦେବ, ହଁ, ବିଶ୍ୱ ବ୍ରହ୍ମାଣ୍ଡରେ ସମସ୍ତେ ଯମୁନାର ପାଣି ପିଉଛନ୍। ପିଉଛନ୍। ତ ସମସ୍ତେ ନାଶ ହେଇଯିବେ ବଇଲେ। ହଁ, ହଁ। ଆଗ ତେଣୁ ମୋର ମନେ ଦୁଃଖ ଆସିଲା, ତିନି ବ୍ରହ୍ମାଣ୍ଡ କମ୍ପି ଉଠିଲା। ଆଗ ଯେଣୁ ମୋର ମନେ ଦୁଃଖ ଆସିଲା, ତିନି ବ୍ରହ୍ମାଣ୍ଡ କମ୍ପି ଉଠିଲା। ଆଗ 33 କୋଟି ଦେବତା ହୋଇଲେ ଠୁଳ, ବୋଇଲେ ଯମୁନାରେ ପକା ତୁ ନୀର ଯେ ଆମ ଆଜ୍ଞା ତୁଇ ଘେଣ। ଆଗ ତେଣୁ କରି ମୁହିଁ ଯମୁନାରେ ଢାଲିଲି। ଶୁଣ ଶୁଣ ସୁଜ୍ଞଜନ ହେ ସୁଜନ, ଶୁଣ ଶୁଣ ସୁଜ୍ଞଜନ। ହଁ, ହଁ। ତ ଯେତେବେଲେ ମୁଇଁ ଯମୁନାକେ ପୁଣି ଥରେ ପାଣିକେ ରୁକମି ବୋଲି କରି ଯାଇଛେଁ। ହଏ ଗୋ। ଯମୁନା ମତେ ମନା କଲା। ମନା କରିଦେଲେ। ଯେନ୍ ପାଣି ରାଧାକେ ନି ରୁଚଲା, ଯେନ୍ ପାଣି ତୁଳସୀକେ ନି ରୁଚଲା, ହଁ, ହଁ। ଯେନ୍ ପାଣି ବସୁଧାକେ ନି ରୁଚଲା, ନି ରୁଚଲା। ସେ ବିଷ ପାଣିକେ ଆଣି ଦେଇଛ ଯେ ମୁଇଁ ବିଷ ପାଣି ଯଦି ଧାରଣ କରମି, ହଁ, ହଁ। ବୋଇଲେ ସବୁ ମୋର୍ ପାଣି ପିଇକରି ଜୀବ ଜଗତରେ ସମସ୍ତେ ନାଶ ହେଇଯିବେ। ହଏ ଗୋ। ତାପରେ ରାଧାଙ୍କର ମନରେ ଯେତେବେଳେ ଦୁଃଖ ଆସିଗଲା, ହଁ, ହଁ। ତିନି ବ୍ରହ୍ମାଣ୍ଡ କଁପି ଉଠିଲା। ହଁ, ହଁ। 33 କୋଟି ଦେବତା ସେ ଜାଗାରେ ଆବିର୍ଭୂତ ହେଲେ। ହେଲେ। ଆଉ ସେଇ ସମୟରେ ବ୍ରହ୍ମା କହିଲେ, ହଁ। ଆଗୋ ପ୍ରଥମେ ଯେଉଁ ଜଳ ଛୁଇଁବ, ଆଗୋ 4 ଆଙ୍ଗୁଲ ଯେ ସେହି ଠେଲିବ, ତାପରେ ସ୍ନାନ ପାନ କଲେ ପାଣି ନଥିବ ଦୋଷ ଆମ ଆଜ୍ଞା ଘେନି ଯେ, ତେଣୁ ସ୍ନାନ ବେଲେ ଜାଣ। ଆଗୋ 4 ଆଙ୍ଗୁଲ ଯେ ଜଳ ଠେଲି କରି କରିଥାନ୍ତି ସେହି ସ୍ନାନ ଲୋ। ଶୁଣ ଶୁଣ ସୁଜନ, ଭବସାଗରେ ପ୍ରମାଣ ହୋ, ଶୁଣ ଶୁଣ ସୁଜନ। ନନି ଲୋ, ହଁ, ହଁ। ତ ଇ ବିଷ ପାଣି ଯଦି ଜୀବ ଜଗତରେ ପିଇବେ, ସମସ୍ତେ ମରିଯିବେ। ହଁ, ହଁ। ମୁଇଁ କେନ୍ତା କରବି ବୋଲିକରି ଯେତେବେଲେ ରାଧା ମନ ଦୁଃଖ କଲେ, ହଁ, ହଁ। ସ୍ୱୟଂ 33 କୋଟି ଦେବତା ରାଧାଙ୍କର ପାସକେ ଆସଲେ। ଆସଲେ। ଆଉ 33 କୋଟି ଦେବତାରୁ ସମସ୍ତେ ଦେବତାମାନେ ବିଚାର କଲେ, ଆଉ ସେ ମଧ୍ୟରୁ ବ୍ରହ୍ମଦେବ କହିଲେ ଯେ ଇ ପାଣିଟା ଯମୁନାର ପାଣି, ଯମୁନାରେ ଏକା ରୁକି ଦିଅ। ହଁ, ହଁ। ତ ଇ ଯମୁନାର ପାଣି ପିଇଲେ ସମସ୍ତେ ମରିଯିବେ ବୋଲିକରି ଯମୁନା କହିଲେ। ତ ବ୍ରହ୍ମା କହିଲେ, ଯିଏ ଯଦି ସର୍ବପ୍ରଥମେ ଯମୁନାକେ ପାଣି ଆଣିଯିବା କି ସ୍ନାନ କରିଯିବା ବୋଇଲେ 4 ଆଙ୍ଗୁଲ ଏନ୍ତା ଠେଲି ଦେବା, ଆଉ ସେ ଜାଗାରୁ ପାଣି ଆନବା କିମ୍ବା ସ୍ନାନ କଲେ ସେ ପାଣିଟା ବିଷ ନି ରହେ। ତେଣୁ କରି କଲି ଯୁଗରେ ସମସ୍ତେ ଆମେ ମାନ୍ୟତା କରସୁଁ। ବନ୍ଧକେ ଗାଧି ଯିବ, ପୋଖରୀକେ ଗାଧି ଯିବ ବୋଇଲେ ସର୍ବପ୍ରଥମେ ପାନିକେ ଏନ୍ତା ଠେଲସ କି ନି? ତ ବ୍ରହ୍ମା କହିଲେ, ଯିଏ ଯଦି 4 ଆଙ୍ଗୁଲ ଏନ୍ତି ଠେଲି ଦେବେ, ହଁ, ହଁ। ବୋଇଲେ ସେ ପାଣିଟା ଧରିଛ ନା କି? ଆଗ ସରୁ ତାର ଏଇଟା। ତ ସେ ପାଣି ଆଉ ବିଷ ନି ରହେ। ତେଣୁ କରି କରି ବ୍ରହ୍ମଦେବଙ୍କର ଆଶୀର୍ବାଦ କର୍ମ, ଆଜ୍ଞା କର୍ମରୁ ସମସ୍ତେ ଗାଧଲା ସମୟରେ 4 ଆଙ୍ଗୁଲ ପାଣିକେ ଏନ୍ତା ଠେଲି ଦେସନ୍, ତାପରେ ଗାଧସନ୍ କିମ୍ବା ଯମୁନାରୁ ପାଣି ଆନସନ୍। ଇହାଦେ ସିନା ନଲକୁଆଁ ହେଲା, ଆଗ ପୂର୍ବରେ ସମସ୍ତେ ପୋଖରୀ, ନଦୀ ପାଣି ଖାଉଥିଲେ। ଆଉ ନଦୀରେ ଗରିଆ ଢୁକାଲା ସମୟାତି, ମାଠିଆ ଢୁକାଲା ସମୟାତି 4 ଆଙ୍ଗୁଲ ଏନ୍ତା ଠେଲି ଦେଉଥିଲେ। ଠେଲି ଦଉଥିଲେ। ବ୍ରହ୍ମାଙ୍କର ଆଜ୍ଞା କର୍ମ। ହଁ, ହଁ। ଏଟା ଭବସାଗରରେ ପ୍ରମାଣ ହେଲା। ହଏ ଗୋ। ଆଗୋ ଭବସାଗର ଯଦି ତୁମ ମନେ ପରତେ ନାହିଁ ଗୋ, ଭବସାଗର ପୁରାଣ ଦେଖିବ ଯାଇ। ଆଗୋ ଯଦି ତୁମ ମନେ ପରତେ ନାହିଁ, ଭବସାଗର ପୁରାଣର ଦେଖିବ ଯାଇ। ସତେ ବିପିନ ଯେ ଗୀତେ ଲେଖଇ। ସତେ ବିପିନ ଯେ ଗୀତେ ଲେଖଇ, ମୂର୍ଖ ଅଜ୍ଞାନ ଭୁଲ ଥିଲେ କ୍ଷମା କର ହେ ଜନ, ହେ ସୁଜନ। ଆମର୍ ଦାଦା ଗୁଟେ କଥା ଲେଖିଛନ୍। ହଁ। ଯେ ଆସଲେ କହବି ବଏଲି, ତ ଇଟା ମୁଇଁ କହେଲେ ମୋର୍ ତୁଣ୍ଡରେ ଶୋଭା ନାଇଁ ଦିଏ। ଆଉ ଯଦି କହ